ཇུ་ལེ། སེམས་བསྐྱེད་ཚོགས་པ་དང་པོ་ནས་21་བར་དུ་སློབ་སྦྱོང་མཛད་བཞུགས་ཏེ་ཡོད་མཁན་ནི་ཆོས་གྲོགས་ལྷན་རྒྱས། དེ་ནས་ཡང་དེ་རིང་ང་དང་སངས་རྒྱས་ཐུགས་རྗེ་ཅན་མཛད་པ་པོ་ཞུ་རྒྱུ། དེ་མགོན་པོ་ཀླུ་སྒྲུབ་པའི་དེ་ང་དང་མཆོད་རྟེན་སངས་རྒྱས་སི་མཆོད་རྟེན་བརྒྱད་དུ་རྒྱག་པ། འོ་དེ་བསྟོད་པ་ཕུལ་དུ་འོ་དེ་ན་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ། བསྐལ་པ་གྲངས་མེད་གསུམ་དུ་ཚོགས་གཉིས་བསགས། བར་དུ་གཅོད་པའི་བདུད་སྡེ་འཇོམས་མཛད་པ། བཅོམ་ལྡན་སེང་གེ་དེ་ལ་ཕྱག་འཚལ་ལོ་གསུངས་པ་ནང་བཞིན། དེ་ནས་སངས་རྒྱས་བཅོམ་ལྡན་འདས་དེ་ནས་གོ་མ་གོ་མ་དེ་བྱང་ཆུབ་མཆོག་ཏུ་ཐུགས་བསྐྱེད་མཛད་མཁན་ནོག། དེ་བྱང་ཆུབ་མཆོག་ཏུ་ཐུགས་ག་རེ་བསྐྱེད་མཁན་ནོག་ཞུས་ན་ད་སྔོན་ལ་ང་དང་ཞུ་བ་ཙོགས་ལ། དེ་ནས་དམྱལ་བའི་ནང་བྱང་ཆུབ་མཆོག་ཏུ་ཐུགས་བསྐྱེད་མཛད་མཁན་ནོག། དེ་འོ་ད་ང་དང་ཞུས་ཚར་ཏེ་ཡང་ཙ་པིག་ཞིག་བསྡུར་བསྡུར་བྱས་ཏེ་ལྟབ་སྟེ་ཞུས་ན། དེ་ཟེར་ནས་དེ་ང་དང་སངས་རྒྱས་བཅོམ་ལྡན་འདས་དང་ཐུགས་རྒྱུད་གཅིག་པའི་དེ་ནས་གང་ཟག་ཞིག་དམྱལ་བའི་ནང་དེ་ནས་སྐྱེས་ཏེ་ཡོད་མཁན་ནོག། དེ་ཟེར་ནས་ཁོང་དེ་ནས་དམྱལ་བའི་ད་ལས་མཁན་གཤིན་རྗེ་ཨ་ལང་ཟེར་མཁན་པའི་དེ་ནས་ཤིང་རྟ་འཁོར་ལོ་སྤྲུལ་བཅུག་ཡོད་མཁན་ནོག། དེ་ནས་ཁོང་དང་ཡང་ཁོང་རོགས་པ་ཞིག་གཉིས་ལ་དེ་རོགས་པ་པོ་མ་པ་ལུས་ལ་སྟོབས་མེད་མཁན་ཤུགས་མེད་མཁན་ཅིག་ཡོད་མཁན་ནོག། སྐྱོད་པ་སང་དེ་ནས་ཤི་ག་གཤིན་རྗེ་ཨ་ལང་ཧྲོ་འོང་ཟེར་ནས་པ་མདུང་བཙུགས་ཟེར་ནས་མ་བྲང་ནས་ཁྲག་བཏང་ཀོ་བཏང་ཕིངས་མཁན་ནོག། དེ་ཁོ་ཀུ་ཅོ་བོ་ཀུ་ལིང་བཏང་མཁན་ནོག། དེ་ནས་བཏང་པ་སང་དེ་ནས་བཅོམ་ལྡན་འདས་དང་ཐུགས་རྒྱུད་གཅིག་པའི་དེ་དམྱལ་བ་པོ་པ་ཁོའི་ཕིའ་པ་ནི་སྙིང་རྗེ་སྐྱེས་ཏེ། སྙིང་རྗེ་ཤུགས་དྲག་པོ་སྐྱེས་ཏེ་དེ་ནས་དེ་ཡང་མཉམ་པོ་མཉམ་པོ་དེ་སྨོན་ལམ་བཏབ་མཁན་ནོག། ཙམ་ཞིག་དམྱལ་བའི་ནང་ཨི་ཙོགས་སྡུག་བསྔལ་མྱོང་ཡོད། དེ་ཚང་མའི་སྡུག་བསྔལ་ཡང་ང་སྨིན་པར་ཤོག་བསམ་སྟེ་ཐུགས་བསམ་བཟང་པོ་སལ་ཏེ། དེ་ནས་གཤིན་རྗེ་ཆོས་ཨ་ལང་ཟེར་མཁན་ནོག། དེ་ནས་ཇུ་ཇུ་ཁོ་དེ་ནས་ལུས་ལ་ཤུགས་མེད་དེ་སོང་པ་ཁོ་སྤྲུལ་མེད་ནོག། དེ་ནས་ཁོའི་སྐལ་བ་ངས་སྤྲུལ་ཏེ་དེ་ཤིང་རྟ་འཁོར་ལོའི་ཐག་པ་ངས་མགོའི་ཀ་སྐོར་ཟེར་མོལ་མཁན་ནོག། མོལ་པ་སང་དེ་ནས་གཤིན་རྗེ་ཨ་ལང་མ་སང་ཧྲོ་འོང་མཁན་ནོག། ཁྱོད་རང་ཅི་འོ་སེམས་ཅན་རང་རང་ལས་པོ་རང་རང་མྱོང་དགོས་ས་ནོག། ཁོའི་ས་ཀ་ནས་ལས་ཁྱོད་རང་མྱོང་ཤེས་མེད་མཁན་ནོག། ཕོ་སོ་མ་ཅོ་ཡང་པར་མདུང་གཅིག་བཙུགས་པ་སང་དེ་ནས་ཁོང་དེ་ཀ་གྲོངས་མཁན་ནོག། དེ་ཀ་གྲོངས་ཏེ་33་མའི་ལས་བྱས་མཁན་ནོག། དེ་ནས་བསྐལ་པ་གཅིག་གི་དེ་ནས་ཚོགས་བསོད་ནམས་རྫོགས་མཁན་ནོག། འོ་དེ་ནས་ཀྱང་དྲིན་ལན་བསབ་པའི་དོན་ན་གསུངས་མཁན་ནང་བཞིན་དེ་བྱང་ཆུབ་མཆོག་ཏུ་ཐུགས་བསྐྱེད་ཚུལ་གཅིག་ཡིན་ནོག། ཇི་ལྟར་ན་མང་པོ་ད་ད་སང་ད་གཅིག་གཅིག་པོ་ཐུགས་བཟང་ཧེ། འོ་དེ་སོང་པ་སང་དང་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་དེ་ད་བྱང་ཆུབ་ཡོད་ན་སངས་རྒྱས་གོ་འཕང་ཐོབ་ཅེས་ཟེར་བའི་ཐུགས་བསྐྱེད་ནས་སེམས་བསྐྱེད་དེ་ཧ་ལ། འོ་ཡ་ད་སེམས་ཅན་ཚང་མས་དེ་འོ་དེ་སྨོན་ལམ་མ་སལ་མཁན་ནོག། ད་ནི་ཙམ་ཞིག་དམྱལ་བའི་ནང་ཨི་ཙོགས་སྡུག་བསྔལ་མྱོང་ཡོད། ཡང་འཇིག་རྟེན་ཁམས་ཐམས་ཅད་སྡུག་བསྔལ་མྱོང་སེམས་ཅན་ཙམ་ཞིག་ཡོད། དེ་ཚང་མ་བདག་ལ་སྨིན་ཞིག་བསམ་སྟེ་ཅི་ཡ་མཛད་པ་སང་དེ་ཁོང་གྲོངས་ཏེ་33་མའི་ལྷ་ཡུལ་ལ་འཁྲུངས་མཁན་ནོག། དེ་ནས་ད་གཉིས་པ་པོ་བསྐལ་པ་གྲངས་མེད་གསུམ་དུ་ཚོགས་གཉིས་བསགས་ཟེར་ཏེ་གཉིས་པ་པོ་དེ་ནི་ཚོགས་བསགས་མཁན་ནོག། ཚོགས་པོ་དེ་ནི་བསྐལ་པ་གྲངས་མེད་པ་གསུམ། གྲངས་མེད་དེ་སྤྱིར་བཏང་གྲངས་ཀ་མེད་པ་མེད་ཟེར་བའི་དོན་དག་མེད་ནོག། དེ་ནི་ཅི་ནོག་ཟེར་ན་ད་གཅིག་བཅུ་བརྒྱ་སྟོང་ཁྲི་འབུམ་ས་ཡ་བྱེ་བ་དུང་ཕྱུར་ནས་དེ་གྲངས་ཅི་ནས་60་ཚུགས་པ་ཞིག་ཡོད་མཁན་ནོག། འོ་དེ་60་པ་དེ་ནི་བྱམས་པ་ཚད་མེད། སྙིང་རྗེ་ཚད་མེད། དགའ་བ་ཚད་མེད་ཟེར་ཚད་མེད་བཞི་པོ་སྦྱར་ཏེ་དེ་ནི་60་གི་འོ་དེ་བ་60་ཚུགས་པ་ཟེར་བ་གྲངས་མེད་གཅིག་ཟེར་ནོག། འོ་སོང་པ་སང་དེ་ནི་དེ་གྲངས་མེད་གསུམ་མའི་ཚོགས་བསགས་ཚུལ་ལས་སྐོར་ལ་འདུལ་བ་ལུང་ཡིན་ན་ཨི་ཟུག་གསུངས་ཏེ་འདུག་ས་ནས། སངས་རྒྱས་ཤཱཀྱ་ཐུབ་པ་ནི། འདྲེན་པ་ཡུལ་འཁོར་སྐྱོང་བགྱིད་པར། 75000་ཚང་བ་ཡི། སངས་རྒྱས་རྣམས་ནི་ངས་མཆོད་དོ། དོན་དག་སངས་རྒྱས་ཤཱཀྱ་ཐུབ་པ་ཁོ་རང་ཡིན་ནོག་པ། ཡང་སངས་རྒྱས་ཐུབ་པ་ཆེན་མོ་ཞུ་བ་ཅིག་ད་ཡང་སངས་རྒྱས་ཡོད་ཀྱང་དེ་ཚང་ལ་སངས་རྒྱས་ཤཱཀྱ་ཐུབ་པ་ཆེན་མོ་ཞུ་ཡོད་ཀྱང་། འོ་དེ་ནས་སངས་རྒྱས་ཤཱཀྱ་ཐུབ་པ་ཆེན་མོ་ནི་སངས་རྒྱས་ཡུལ་འཁོར་སྐྱོང་། འོ་དེ་ཚུགས་པ་སངས་རྒྱས་75000་ངས་དེ་ནི་ཕྱག་ཕུལ་མཆོད་པ་ཕུལ་བསྙེན་བཀུར་ཞུས་པིན་མོལ་ལ་ནོག། དེ་ཞུས་ཏེ་དེ་བསྐལ་པ་གྲངས་མེད་དང་པོའི་ཚོགས་པོ་དེ་ཚུགས་པ་ལ་ངས་བསགས་པིན་མོལ་ཏེ་ནོག། དུས་ཤོད་ད་ཤཱཀྱ་ཐུབ་པ་ཆེན་མོ་ནི་དེ་ནས་འདྲེན་པ་ཡུལ་འཁོར་སྐྱོང་ཚུགས་པ་སངས་རྒྱས་དེ་ནི་75000། འོ་75000་དེ་ནི་ཕྱག་ཕུལ་མཆོད་པ་ཕུལ། དེ་ནས་བསྙེན་བཀུར་ཞུས་ཞབས་ཕྱི་ཞུས་དེ་ཐུགས་མཉེས་ཞུས་ཏེ་དེ་བསྐལ་པ་དེ་ནི་གྲངས་མེད་དང་པོའི་ཚོགས་པོ་བསགས་མཛད་ཀྱང་། དེ་ནི་གཉིས་པ་པོ། སངས་རྒྱས་ལེགས་མཛད་ནས་བཟུང་སྟེ། དབང་པོ་རྒྱལ་མཚན་ཐུབ་པའི་བར། 76000་ཚང་བ་ཡི། སངས་རྒྱས་རྣམས་ནི་ངས་མཆོད་དོ། ད་གྲངས་མེད་གཉིས་པའི་སྐབས་སུ་སངས་རྒྱས་མཚན་པོ་ལ་ལེགས་མཛད་ཞུ་ནོག། ལེགས་མཛད་ནས་དེ་ནས་ཐ་མའི་སངས་རྒྱས་མཚན་པོ་ལ་དབང་པོ་རྒྱལ་མཚན་ཐུབ་པ་ཞུ་ནོག། འོ་དེ་ཚུགས་པ་སངས་རྒྱས་76000་ད་ཅི་75000་ཡིན་ན་ད་700་དང་དེ་ནས་60000། འོ་དེ་ཚང་མ་ལ་དེ་ནི་པད་མ་ནི་ཡང་མ་ནི་ཕྱག་ཕུལ་མཆོད་པ་ཕུལ་བསྙེན་བཀུར་ཞུས་ཞབས་ཏོག་ཞུས་ནས་པ་ཧ་སང་སྟེ་ཅི་ཡ་བཅོས་ཏེ་ཚོགས་བསོད་ནམས་བསགས་ཏེ་ནི་དེ་ནི་བསྐལ་གྲངས་མེད་གཉིས་པའི་ཚོགས་པོ་བསགས་ཀ་ནོག། འོ་ཡ། སངས་རྒྱས་ངས་ཆོད་དོ། སངས་རྒྱས་མར་མེ་མཛད་ནས་ནི། སངས་རྒྱས་འོད་སྲུང་བར་དག་ཏུ། 74000 ཚང་བ་ཡི། སངས་རྒྱས་རྣམས་ནི་ངས་མཆོད་དོ། དེ་ནས་ད་བསྐལ་ཆེན་གྲངས་མེད་གསུམ་པ་བོ། དེ་ནས་སངས་རྒྱས་མར་མེ་མཛད། འོ་ཡ། སངས་རྒྱས་མར་མེ་མཛད་ནི། དེ་ནས་སངས་རྒྱས་འོད་སྲུང་ཚུགས་པ། འོད་སྲུང་ཚུགས་པ། དེ་ནས་སངས་རྒྱས་ཁྲི་བདུན་ནང་དེ་ནས་སྟོང་བདུན་ལ། དེ་ནས་བསྙེན་བཀུར་ཞུས་ཀ་ནོག། དེ་ནས་ཚོགས་བསོད་ནམས་བསགས་ཀ་ནོག། དེ་ལ་བརྟེན་ནས་དེ་ནས་ཁོང་ཅི་ག་བོ། གྲངས་མེད་གསུམ་པའི་ཚོགས་པོ་བསགས་ཀ་ནོག། དེ་ཚོགས་ལ་ཅིག་སྲིད་རྒྱུད་ཀ་ནོག། ཡང་དེ་ནས་ང་དང་ཚོགས་ལམ་དང་སྦྱོར་ལམ་མི་སྐབས་སུ་གྲངས་མེད་དང་པོའི་ཚོགས་བསགས། དེ་ནས་མ་དག་ས་བདུན་ཟེར་ནོག། ད་ས་དང་པོ་གཉིས་པ་གསུམ་པ་བཞི་པ་ལྔ་པ་དྲུག་པ་བདུན་པ་ཚུགས་པ། མ་དག་ས་བདུན་ནི་སྐབས་སུ་དེ་ནས་གྲངས་མེད་གཉིས་པའི་ཚོགས་བསགས། དེ་ནས་ས་བརྒྱད་པ་དགུ་པ་11པ་ཚང་ཀ་དག་པ་ས་གསུམ་ཟེར་ནོག། དེ་སྐབས་སུ་དེ་ནས་གྲངས་མེད་གསུམ་པའི་ཚོགས་བསགས་ཏེ་དེ་ནས་སངས་རྒྱས་ཀ་ནོག། འོ་ཅོ། འོ་ཙོགས་པོ་ལ་དེ་ནས་བསྐལ་པར་དུ་བསྐལ་པ་གྲངས་མེད་གསུམ་དུ་ཚོགས་གཉིས་བསགས་མོལ་ཏེ་འདུག། འོ་དེ་ནོག། བར་དུ་གཅོད་པའི་བདུད་སྡེ་འཇོམས་མཛད་དེ། བཅོམ་ལྡན་སེང་གེ་དེ་ལ་ཕྱག་འཚལ་ལོ་ཞུས་འདུག་པ། ད་དེ་ཟིན་ནས་ད་ཁོང་ཅི་ག་སངས་རྒྱས་འོད་སྲུང་འཇིག་རྟེན་ལ་བྱོན་པའི་དུས་སུ། དེ་ནས་ཅི་ག་ཞུ། སྔོན་སྨོན་ལམ་གྱི་དབང་གིས་དེ་ནས་སངས་རྒྱས་འོད་སྲུང་ཡོད་དེ་ནས་འཇིག་རྟེན་ལ་བཞུགས་ཏེ་ཡོད་ཟ་ནས་དེ་ནས་ཁོང་བྲམ་ཟེ་ཞིག་གི་ཕྲུ་གུ་དེ་ནས་མིང་བོ་ལ་ལ་མ་ལ་མ་ཞུ་ཀྱང་འོ་དེ་འཁྲུངས་ཀ་ནོག། དེ་ནས་འཁྲུངས་ཏེ་གོ་སངས་རྒྱས་འོད་སྲུང་མཇལ་ཏེ་དེ་འོད་སྲུང་དྲུང་ནས་དེ་ནས་སྡོམ་པ་ཞུས་ཏེ་དགེ་ཚུལ་དགེ་སློང་སྒྲུབ་པ་མཛད་ཀ་ནོག། དེ་ནས་སངས་རྒྱས་འོད་སྲུང་ཐུགས་མཉེས་ཏེ་དེ་ཁྱེད་རང་ང་མྱ་ངན་ལས་འདས་པའི་སྟིང་ནས་དེ་ནས་འཛམ་བུ་གླིང་མི་ཀུན་ནི་ཚེ་ལོ་800འི་དུས་ལ་ཁྱོད་རང་དེ་ནས་འཛམ་བུ་གླིང་ང་དེ་ནས་སྐྱེས་ཏེ་དེ་ནས་ཡང་དག་པར་རྫོགས་པའི་སངས་རྒྱས་གོ་འཕང་ཐོབ་པ་ནོག་མོལ་ལ་ལུང་བསྟན་ན་མཛད་ཀ་ནོག། སུས་བསྟན་ན་མཛད་ཀ་ནོག། སངས་རྒྱས་འོད་སྲུང་ངི། འོ་ཡ། དེ་ནོ། དེ་ནས་དེ་འོད་སྲུང་ལུང་བསྟན་ན་མཛད་དེ། འོ་ཡ། དེ་ནས་ཁྱེད་རང་དེ་ནས་དེ་ཟེར་ནས་དེ་ནས་སངས་རྒྱས་པའི་མཚན་ལ་སངས་རྒྱས་ཤཱཀྱ་ཐུབ་པ་ཟེར་ཞུ་ཡིན། དེ་ནས་ཁྱེད་རང་ལོ་80བར་དུ་ཁྱེད་རང་ཆོས་ཀྱི་འཁོར་ལོ་བསྐོར་རིན་ཀྱང་ཁྱེད་རང་འཇིག་རྟེན་ནས་འགྲོ་བ་ཚང་མའི་དོན་མཛད་དེ་ད་མོལ་མོལ་ལ་སངས་རྒྱས་དེ་ནས་འཇིག་རྟེན་ལ་བྱོན་ཏེ་ལོ་80མ་ནི་མ་བཞུགས་ཀ་ནོག་པ་ལ། འོ་སོང་པ་དམ་པའི་ཆོས་ཡུན་རིང་མི་གནས་པར་འགྱུར་རོ། དེ་ཡིན་ན་ཡང་ཁྱེད་རང་དེ་ནས་སྐུ་མྱ་ངན་ལས་འདས་པའི་སྟིང་ནས་ཡང་དེ་ནས་སངས་རྒྱས་ཤཱཀྱ་ཐུབ་པའི་བསྟན་པ་པོ་ལོ་མང་པོ་དེ་འཇིག་རྟེན་ལ་གནས་ཟིན་མོལ་ཡང་ཁོང་ལུང་བསྟན་ན་མཛད་ཀ་ནོག། དེའི་སྟིང་ནས་དེ་ནས་ཁོང་བྲམ་ཟེ་ཁྱེའུ་ལ་མ་ཞུ་མེ་ར་ཁོང་མཚན་པོ་ལ་དེ་ཁོང་དེ་ནས་གྲོངས་ཏེ་སྟིང་མ་ན་དགའ་ལྡན་ལྷ་ཡུལ་ལ་གཤེགས་ཀ་ནོག། དེ་ལྷ་ཡུལ་ལ་གཤེགས་ཏེ་ཁོང་མཚན་ལ་ལྷ་ཡི་བུ་དམ་པ་ཏོག་དཀར་པོ་ཞུ་ནོག། སྐྱོད་པ་སང་དེ་ཡང་བསྟན་འདུག་པ། ད་འོ་ད་སྐྱེ་བ་མངོན་པར་སྐྱེ་བ་དང་ཟེར་འོ་དེ་ནོག་ད། ང་དང་ད་མཛད་པ་12སི་མགོ་མ་ཞུས་ས། སྐྱེ་བ་མངོན་པར་སྐྱེ་བ་དང་ཟེར་ད། བྲམ་ཟེ་ཁྱེའུ་ལ་མ་དེ་ཚེ་འཕོས་ཏེ་དགའ་ལྡན་ལྷ་ཡུལ་ལ་གཤེགས་ཀ་ནོག། དེ་ཟེར་ན་ཁོང་མཚན་ལ་དམ་པ་ཏོག་དཀར་པོ་ཞུ་ནོག། འོ་དེ་སྐྱེ་བ་མངོན་པར་སྐྱེ་བའི་མཛད་པ་ཡིན་ནོག། དེའི་སྟིང་ནས་ད་དེ་ནས་ཁོང་ལྷ་ཚང་མ་ལ་དེ་ནས་ད་ཉན་ཐོས་སྡེ་པའི་ལུགས་ལ་དེ་ནས་བྱང་ཆུབ་སེམས་དཔའ་ཡིན་ནོག། འོ་སྐྱེ་བ་གཅིག་གིས་ཐོགས་པའི་བྱང་ཆུབ་སེམས་དཔའ་ཡིན་ནོག། འོ་ཡ། དེ་ནས་དགའ་ལྡན་ལ་དེ་ནས་ལྷ་ཚང་མ་ལ་ཆོས་བསྟན་ཀྱང་ལོ་མང་པོ་བཞུགས་ཀ་ནོག། དེ་ནས་དུས་ལ་བབ་པ་ན་མཉམ་པོ་ད་འཛམ་བུ་གླིང་ང་དེ་ནས་འགྲོ་བའི་དོན་མཛད་ཅེས་ལ་དེ་ནས་ཁོང་ལྷ་ཚང་མའི་སྐུ་ལ་མཛད་ཀ་ནོག། སྐྱོད་པ་སང་། འོ་ཡ། སྐུ་ལ་མཛད་པ་སང་དེ་ནས་ཁོང་ཞལ་གྱིས་བཞེས་ཀ་ནོག། དེ་ང་འཛམ་བུ་གླིང་ང་སོང་སྟེ་འགྲོ་བའི་དོན་མཛད་ཡིན་མོལ་ཀ་ནོག། སྐྱོད་ས་དེ་ནས་དེ་འཛམ་སྐྱོད་མོལ་ལ་མཉམ་པོ་ད་དེ་ཟེར་ན་དེ་གཟིགས་པ་ལྔ་གཟིགས་ཀ་ནོག། གཟིགས་པ་ལྔ་ནི་གཅིག་གཅིག་པོ་དུས་ལ་གཟིགས་ཀ་ནོག། དུས་པོ་ད་སྔན་མ་དེ་ནས་སངས་རྒྱས་འཁོར་བ་འཇིག་ཡིན་ན་དེ་ནས་ཚེ་ལོ་4000འི་དུས་ལ། འཁོར་བ་འཇིག་གསེར་ཐུབ་དེ་ནས་ 3000འི་དུས་ལ། དེ་ནས་འཁོར་བ་འཇིག་གསེར་ཐུབ་འོད་སྲུང་དེ་ 2000འི་དུས་ལ། དེ་ནས་འཁོར་བ་གསེར་ཐུབ་འོད་སྲུང་། འཁོར་བ་འཇིག་དང་གསེར་ཐུབ་འོད་སྲུང་ 2000འི་དུས་ལ། དེ་ནས་སངས་རྒྱས་ཤཱཀྱ་ཐུབ་པ་བོ་ཚེ་ལོ་800འི་དུས་ལ་བྱུང་ཀ་ནོག་པ། སྐྱོད་ས་འོ་དེ་དུས་པོ་ད་ཚེ་ལོ་800པ་བོ་གཟིགས་ཀ་ནོག། དེ་གཉིས་པ་བོ་ཡུལ་ལ་གཟིགས་ཟེར། ཡུལ་ལ་ཟེར་ན་སྤྱིར་བཏང་ང་དང་ཡུལ་ལ་གཟིགས་དེ་དོན་དག་མེན་ནོག། ཡུལ་ཟེར་ན་ཆོས་བསྟན་སའི་ཡུལ་བོ། ཆོས་བསྟན་སའི་གཞི་བོ་དེ་ནས་ལྷ་དང་མི་གཉིས་ཀ་ཡིན་ཀ་ནོག། དེ་ནས་ལྷ་དང་མི་གཉིས་ཀའི་ནང་ནས་ད་ལྷ་ཚང་མ་མི་ཡུལ་ལ་ཆོས་ཉན་ན་ཡོང་ཉན་ཡོད་ཀ་ནོག། མི་ཚང་མ་ལྷ་ཡུལ་ལ་ཆོས་ཉན་ན་ཆ་མ་ཉན་ན་མེན་ནོག། དེ་སོང་པ་སང་གཅིག། གཉིས་པ་བོ་དེ་ནི་མི་ཚང་མ་ཙ་པིག་ཅིག་ག་སྡིག་པ་འཛེམ་མཁན་དང་དེ་ནས་སེམས་ཆུང་དང་ དེ་ནས་འཆི་བ་མི་རྟག་པ་དྲན་མཁན་དེ་ཟུག་ཡོད་ཀྱག་ནོག། ལས་ཚང་མ་པད་མ་ནི་ཁོང་རྣམ་གཡེང་ན་འདུག་སེ་ཆོས་དགེ་བ་མང་པོ་མོ་སྒྲུབ་ཉན་ན་མེད་ཀྱག་ནོག། དེ་སོང་པ་སང་དེ་མི་བོ་ལ་དེ་ནི་ང་དང་གླིང་བཞི་ཀྱག་པ་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་བཞིའི་ནང་ནས་དེ་ནི་ལྷོ་འཛམ་བུ་གླིང་པོ་ཞིག་དེ་མི་གུན་ལ་གཟིགས་ཀ་ནོག། དེ་ནི་ཤར་ལུས་འཕགས་པོ་ནུབ་བ་ལང་སྤྱོད་བྱང་སྒྲ་མི་སྙན་མི་ཚང་ཀ་ཡང་མ་ནི་པད་མ་ནི་སྐྱིད་དྲགས་ཏེ་དེ་ནི་ཆོས་བསམ་པ་དེ་ཁོ་ར་མེད་ཀ་ནོག། འོ་དེ་སོང་པ་དེ་ནི་ཡུལ་ལ་གཟིགས་པ་བོ་མཁྱེན་ཧ་ལ། འོ་དེ་ཡུལ་ལ་གཟིགས་པ་ཟེར་མཁན་པོ་ཆོས་བསྟན་ཏེ་ཡུལ་ལྷེ། དེ་ང་དང་ཚོགས་བསགས་སའི་ཡུལ་ཟེར་ན་དེ་དཀོན་མཆོག་དང་དགེ་འདུན་ཚང་མ་ཚོགས་བསགས་སའི་ཡུལ། སྦྱིན་པ་བཏང་བའི་ཡུལ་ཟེར་ན་གཙང་ཁ་ནང་ཉམ་ཐག་ཚང་མ་སྦྱིན་པ་བཏང་གི་ཡུལ། འོ་དེ་ཡུལ་ཟེར་ན་མེད་མཁན་མེད་ང་དང་དེ་ནི་ཤེས་ཁྲིག་སེ་ཟེར་ཙོགས་དེ་ཡུལ་ལ་གོ་བ་ས་མ་ནོག། ཡུལ་ཟེར་ན་ཆོས་བསྟན་སའི་གཞི་བོ་ཡུལ་ལ་གཟིགས། དེ་ནས་གསུམ་པ་བོ་རིགས་ལ་གཟིགས་པ། རིགས་ཟེར་ན་ད་ཁོང་དེ་ནས་འཛམ་བུ་གླིང་ལ་འཁྲུངས་ན་དེ་བཀའ་བརྒྱད་པའི་རིགས་པོ་ལ་དེ་ནས་འཁྲུངས་དགོས་སོ་ཟེར་དེ་ཐུགས་བསམ་སྐོར་སལ་ཀ་ནོག། དེ་ཟེར་ན་ཁོང་ཅི་ག་བོ། རིགས་པོ་དེ་ནི་ཤཱཀྱའི་རིགས་ལ་གཟིགས་ཀ་ནོག། ཤཱཀྱའི་རིགས་པོ་དེ་ནི་འབྱུང་སྟངས་པོ་ད་པའི་མདོར་བསྡུས་ཤིག་ཞུས་ན། དེ་སྔར་མ་མ་ལོ་སྟོང་ཕྲག་མང་པོའི་སྔོན་ལ་དེ་ནི་ཅི་ག་ཡོད་ཀ་ནོག། རྒྱལ་པོ་ཨ་ཅོ་ནུ་གཉིས་ཡོད་ཀ་ནོག། ཨ་ཅོ་སི་མིང་ང་དེ་གོ་ཏམ་ཞུ་ཡ་ནོག། ནོ་སི་མིང་ང་དེ་བྷ་ར་དྭ་ཞུ་ཡ་ནོག། དེ་ན་ཅོ་གོ་ཏམ་པོ་པ་འཁོར་བ་ལ་ངེས་པར་འབྱུང་སྟེ་དེ་ནི་རབ་ཏུ་བྱུང་ས་ནོག། དེ་ནི་གྲྭ་པ་མཛད་ཀ་ནོག་དོན་དག། དེ་ནི་ནོ་བོ་བྷ་ར་དྭ་ཞུ་ཡ་བོ་དེ་ནི་རྒྱལ་པོ་མཛད་དེ་བཞུགས་ཀ་ནོག། དེ་ནས་བཞུགས་པ་སང་དེ་ནས་དེ་ནས་ཅི་ག་གོ་ཏ་མའི་དེ་རྒྱན་པོ་དེ་ནས་དྲང་སྲོང་མདོག་ནག་ཞིག་སྐུ་མདོག་ནག་པོ་ནག་པོ་ཞིག་མ་མཁས་པ་ཆེན་མོ་ཡིན་ཀྱང་ཡིན་ནའང་སྐུ་མདོག་ནག་པོ་ཞིག་བཞུགས་ཏེ་ཡོད་ཀྱང་དེ་དྲང་སྲོང་མདོག་ནག་ཞིག་ཡོད་ནོག། དེ་དེ་དྲུང་ནས་ཆོས་ས་ན་མཛད་དེ་དེ་སྒྲུབ་པ་ཉམས་ལེན་མཛད་ཁོ་རང་ཨེ་མི་ན་ལ་བཞུགས་ས་མཛད་ཀྱང་ནོག། བཞུགས་པ་སང་དེ་ནས་ཞག་ཅིག་བཞག་སྟེ་ཡུལ་ལ་དེ་ནས་སྨད་འཚོང་མ་འགྲོ་བ་བཟང་མོ་ཟེར་མཁན་ཅིག་ཡོད་ཀྱང་ནོག། དེ་ནས་དེ་ཟ་ནས་དེ་ནས་ཡང་དེ་ནས་བུ་ཚ་ཅིག་ཡོད་ཀྱང་ནོག། དེ་ནས་གཡོ་ཅན་པདྨའི་རྩ་ལག་ཟེར་ཡང་ད་ཡི་སྐོར་ཚང་མ་པདྨ་བཀའ་ཐང་ན་མ་རྒྱས་པའང་ཅན་པ་ཧེ་ངེས་གཟིགས་ན། དེ་ནས་གཡོ་ཅན་པདྨའི་རྩ་ལག་ཡང་དང་བཟང་མོ་གཉིས་སེ་མཉམ་པོ་འདུག་ཀྱང་ནོག། དེ་ནས་འདུག་པ་སང་དེ་ནས་ཞག་ཅིག་བཞག་ཡང་བཟང་མོ་ཁོ་མ་རྩ་སྤྱོད་པ་ངན་པ་ཡིན་ནོག། སྤྱོད་པ་ངན་པ་སོང་པ་སྐྱེ་བོ་གཞན་དང་འདྲ་ན་མཐོང་ཀ་ནོག། མཐོང་པ་སང་ཧྲོ་ཡོངས་ཏེ་ནི་གཡོ་ཅན་པདྨའི་རྩ་ལག་ཁོ་མགོ་བཅད་དེ་ནི་དེ་ནི་ར་གི་བོ་འོ་དེ་དག་ས་གོ་ཏ་མའི་ཅིག་མེ་ར་ང་དང་མཚམས་ཁང་ཟེར་ན་ད་གཟིམ་ཤག་རྒྱབ་པོ་ལ་འཕངས་ཏེ་འཕངས་ཀ་ནོག། དེ་ནས་འཕངས་འཕངས་དུས་ཤ་ཀུ་ཅོ་ཤོར་ཀ་ནོག། ད་བཟང་མོ་ས་ཐོག་ནས་ཉག་བསྟན་པ་དེ་ནས་དེ་རྒྱུད་དེ་རྒྱུད་དེ་རྒྱལ་པོ་ཚུགས་པ་སླེབས་ཀ་ནོག། དེ་ནས་རྒྱལ་པོའི་བློན་པོ་ཚང་མ་ལ་བཀའ་སལ་ཀ་ནོག། དེ་ནས་ཁྱེད་རང་སོང་སྟེ་དེ་བཟང་མོ་སད་མཁན་མི་བོ་ཀ་ནས་ཡོད་ནང་དག་ས་ནས་ཀ་བཀུག་སྟེ་ཁྱོང་བ་སེན་ཁོ་དེ་ནས་སྲོག་ཆད་པ་བཅད་དོ་སེན་མོལ་ཀ་ནོག། དེ་ནས་ད་བློན་པོ་ཚང་མ་ཀ་ནས་ཀ་རུ་སོང་པ་སང་དེ་ནས་འོ་དེ་ད་བཟང་མོ་སད་དེ་ཁྲག་དགོས་ཀ་ནས་རལ་གྲི་བོ་འོ་དེ་དྲང་སྲོང་གོ་ཏ་མའི་དེ་ནས་གཟིམ་ཤག་དེ་རྒྱབ་པོ་ནས་ཡོད་ཀ་ནོག། དེ་ནས་དེ་བློན་པོ་ནས་མ་ས་ཆ་མ་བྱ་འོ་ད་སད་མཁན་བོ་ཡིན་ན་ཅི་ཡིན་ནོག། ཧ་ཡིན་ན་མི་བོ་ཡིན་ནོག། ས་དེ་ཀྲིག་གི་ཀ་འཕངས་ཏེ་ནོག། ཁོ་རང་ནང་ཁུ་བ་འདུག་སེ་ནོག་བསམ་སྟེ་ཁོང་ཟུམ་དེ་ཁྱེར་ཀ་ནོག། ཟུམ་དེ་ཁྱེར་པ་སང་རྒྱལ་པོས་མ་ནས་བརྟག་དཔྱད་མ་བྱས་ཅི་ཁོ་རང་ཨ་ཅོ་ནོག་པ། བརྟག་དཔྱད་མ་ནས་མ་བྱོ་ཨ་གཏོང་ཁོང་དེ་ས་ཅིང་རྩེ་ལ་སྐྱོན་མོལ་ཀ་ནོག། ས་ཅིང་རྩེ་ཟེར་ན་ང་དང་སྨྱུག་མ་རྒྱག་པ་སྨྱུག་མའི་མགོ་རྩེབ་རྩེབ་བཅོས་པ། དེ་ནས་མཇུག་མ་ནས་བརྒྱུད་དེ་པད་མ་ནས་མགོ་ཚུགས་པ་པད་མ་ནང་དང་གཟུགས་པོའི་ནང་ཁུ་ནས་བརྒྱུད་དེ་མཇུག་མ་བརྒྱུད་ཅེས་པོ་ལ་དེ་ནས་ས་ཅིང་ལ་སྐྱོན་ཟེར་ནོག། འོ་དེ་སྐྱོན་བཅུག་ཀ་ནོག། དེ་ནས་དེ་སྐྱོན་ན་ན་མཉམ་པོ་དེ་ནས་དེ་འོ་དྲང་སྲོང་མདོག་ནག་ཐུགས་རྒྱུས་ཤོད་ཀ་ནོག། དེ་མདོག་ནག་ཐུགས་རྒྱུས་ཤོད་པ་སང་དེ་མདོག་ནག་འོ་དེ་ད་ས་ཅིང་རྩེ་སྐྱོན་ས་ཕེབས་ཀ་ནོག། ཕེབས་ཏེ་དེ་ཅི་ཡ་མཛད་ཀ་ནོག། ཅི་སོང་ཁྱོད་རང་བདེན་པ་རང་བཟང་མོ་སད་པས་ན་དེ་ཡི་ཚོ་ཉེས་པ་ཁྱོད་རང་འབྱུང་ས་མོལ་པ་སང་ཁོང་མོལ་ཀ་ནོག། ང་བཟང་མོ་ཟེར་མཁན་ཚོར་རང་མ་ཚོར་ཤེས་ཡང་མི་ཤེས། ཡིན་ནའང་ད་ང་ཁོ་ནས་ཟུམ་སྟེ་དེ་ང་ཉེས་མེད་ལ་ཅང་ང་སྐྱོན་ཉེས་པ་མེད་མེད་ན་ཡང་དེ་ནས་ཚོ་མདུན་ངོ་མགོ་བཙུགས་ཏེ་ང་ད་ཤི་ཅེས་རག་མོལ་ཀ་ནོག། མོལ་ལ་ན་མཉམ་པོ་ད་དྲང་སྲོང་མདོག་ནག་མ་ཐུགས་སེ་ཧྲན་ཏེ་ཤོད་ཀ་ནོག། དེ་ནས་ངས་དེ་ནས་ཡི་ཞུ་བན་པོ་དེ་ནས་བདེན་པ་ཡིན་ན་རྒན་ཉེ་རང་སྐུ་མདོག་པོ་གསེར་ནང་བཞིན་འགྱུར་ཞིག་མོལ་ན་སྨོན་ལམ་བཏབ་ཀ་ནོག། ངས་ཟེར་མཁན་པོ་བདེན་པ་ཡིན་ན་ག་ཏོ་ངས་བཟང་མོ་མ་མཐོང་བཟང་མོ་མ་ཚོར་བཟང་མོ་མི་ཤེས་ཟེར་མཁན་པོ། དེ་དེ་ན་མ་ལ་དེ་དྲང་སྲོང་མདོག་ནག་ཞལ་གདོང་པ་གསེར་ཙོགས་ལ་གྱུར་ཀ་ནོག། དེ་ནས་ད་རྒྱལ་པོ་བྷ་ར་དྭ་ཞིག་པོ་ཁོང་ནོ་ནོ་ཕྲུ་གུ་མེད་ཀ་ནོག། ཕྲུ་གུ་མེད་པ་སང་ད་རྒྱལ་པོ་ཤི་ན་དེ་རྒྱལ་རབས་ཆད་ཅེས་ཟེར་དེ་འཇིགས་སྣང་ཡོད་ཀ་ནོག། དེ་དེ་ཟེར་ན་དེ་ནས་ད་དྲང་སྲོང་མདོག་ནག་ད་ཁྱེད་རང་དེ་ནས་སྔོན་མ་བུད་མེད་བསྟེན་ཀ་ནས་དུས་ཤིག་ཁྱོད་རང་བསམ་པ་གཏོང་། ཁྱོད་རང་ང་དང་རྒྱལ་པོའི་རྒྱུད་པ་བོ་ཆད་ཅེས་འདུག། དེ་རྒྱུད་པ་བོ་ཆད་འདུག། དེ་ཕི་ཡ་དེ་ནི་ཐིག་ལེ་ཕོབ་མོལ་ཁན་ནོག། དེ་ནས་ཁོང་མོལ་ཁན་ང་དེ་དེ་ཚོ་ཐིག་ལེ་ཕབ་ཅེས་དང་དེ་ཚོ་ཅི་ཡང་མི་རག། ད་ས་ཅིང་གོ་སྐྱོན་དེ་པ་ང་ནི་ཤི་ཅེས་རག། ང་དེ་ཚོ་བསམ་པ་འཁོར་རྒྱུ་མི་རག་མོལ་ཁན་ནོག། དེ་ནས་ཡིན་ན་ཁྱོད་ཙ་པིག་རུས་ཅི་སང་ཧེ་མོ་ལ་ཉང་བཀའ་སློབ་སལ་པ་སང་དེ་ན་མ་ལ་ནམ་འཁོར་སྤྲིན་འཁྲིགས་ཆར་པ་དང་དེ་ཅི་ཡ་ཅ་ན་མཉམ་པོ་དེ་ནས་པོ་དེ་ཙ་པིག་ཞིག་ང་ནི་ཡང་བུད་མེད་དང་འཕྲད་ཀ་ནས་དེ་ནས་ཅི་ཡ་ཙོགས་ཤིག་ཅི་ཡ་བོ་རྣམ་པ་བོ་ཡིད་ལ་ཆོས་པ་སང་དེ་ནས་ཁོང་ཚད་མ་ནས་ཐིག་ལེ་གཉིས་བུད་དེ་སོང་ཀ་བུད་ཀ་ནོག། ཐིག་ལེ་གཉིས་བུད་དེ་དེ་འོ་དེ་ཅི་ཡ་ཀ་ནོག། ཀུ་ར་མའི་ཞིང་། འོ་དེ་ཀུ་ར་མའི་ཞིང་ཆོ་བུད་པ་སང་དེ་ནས་དེ་ཐིག་ལེ་གཉིས་ཀ་ལ་དེ་འདི་ཅི་དེ་བཟང་མོའི་སད་ཀ་ནས་རི་གའི་ཁྲག་གོ་སེ་མི་ར། འོ་དེ་ཁྲག་དང་མཉམ་པོ་དེ་ན་བོར་པ་སང་དེ་ནས་དེ་གཉིས་ཀ་ཀུ་ལེ་ཀུ་ལེ་འཕྲུལ་གཉིས་ལ་གྱུར་ཀ་ནོག། དེ་འཕྲུལ་གཉིས་ཀ་བོ་ཀ་སྟེ་དེ་ནང་ནས་དེ་ནས་ཕྲུ་གུ་གཉིས་སྐྱེས་ཀ་ནོག། ཨ་བདེ་མོ་དཀར་ས་དཀར་ལ་དམར་ས་དམར་ལ་ཨ་ཁ་གུ་ཅེ་ཕྲུ་གུ་གཉིས། གཅིག་པའི་མིང་ཨ་དེ་ནས་བུ་རམ་ཤིང་པ། གཅིག་པའི་མིང་ཉི་མའི་གཉེན་ཟེར་ཅང་མིང་བཏགས་མཛད་ཀ་ནོག། སྐྱོད་པ་སང་དེ་ནས་དེ་སྟིང་ནས་ད། དེ་ནས་དྲང་སྲོང་དེ་བོ་སོས་ཏེ་པ་ལྷན་ཅིག་ཏུ་ཆེན་མོ་འགྱུར་བཅུག་ཀ་ནོག། དེ་ནས་འགྱུར་བཅུག་པ་སང་དེ་ནས་ད་ཞག་ཤིག་ཞག་ད་རྒྱལ་པོ་བྷ་ར་དྭ་ཛ་གྲོངས་ཀ་ནོག། གྲོངས་པ་སང་དེ་ནས་འོ་ད་ད་ཡང་དེ་རྒྱལ་ཕྲན་གཉིས་སི་ནང་ནས་ཡང་ཆེ་བ་བོ་ཉི་མའི་གཉེན། ཆུང་བ་བོ་བུ་རམ་ཤིང་པ་ཡིན་ཏེ་ཉི་མའི་གཉེན་པོ་ཡང་སྐུ་ཚེ་མ་རིང་ཀ་ནོག། དེ་ནས་བུ་རམ་ཤིང་པ་བོ་ལ་དེ་ནས་ཅི་ག་བཙུན་མོ་ཞུས་ཏེ་དེ་ནས་ཁོང་སྲས་བརྒྱུད་སྲས་དང་པོ་འོ་དེ་བརྒྱུད་པ་ཤོད་པ་སང་བུ་རམ་ཤིང་པ་ཞུ་ནོག། ད་སང་ང་དང་ཞུ་མི་ན་དེ་ནས་བོད་སི་རྒྱལ་པོ་གཉའ་ཁྲི་བཙན་པོ་བུ་རམ་ཤིང་པའི་བརྒྱུད་པ་ཡིན། ལ་དྭགས་སི་རྒྱལ་པོའི་བརྒྱུད་པ་བུ་རམ་ཤིང་པའི་བརྒྱུད་པ་ཡིན། བུ་རམ་ཤིང་པའི་གདུང་བརྒྱུད་ལ་དཔག་བསམ་ལ་ལོ་ཙཱ་གི་ལུགས་བཏང་མི་ནོག། འོ་དེ་བོ་འོ་ཟུག་པ་ལ་འབྱུང་ཀ་ནོག། དེ་ནས་དེ་ཤོད་པ་སང་འོ་དེ་དེ་ནས་རིགས་པོ་ལ་གཟིགས་པ་སང་དེ་རིགས་ལ་གཟིགས་ཞུ་ནོག། དེ་དེ་ནས་ད་རུས་ལ་གཟིགས་ཟེར་ན་མཉམ་པོ་རུས་པོ་ཡུམ། སྒྱུ་མ་ཡུམ་སྒྱུ་མ་ལྷ་མཛེས་སི་ཅི་ག་བོ་ལ་རུས་ལ་གཟིགས་ཟེར་ནོག། ཡུམ་བོ་དེ་ནས་ང་དང་མི་ཐོག་བདུན་ཚུགས་པ། དེ་ནས་ཅི་ག་དང་ཅི་ཤོག་བརྒྱུད་པ་གཅིག་པ་ཡིན་མོ་ས་མ་ནོག། མི་ཐོག་བདུན་ཚུགས་པ་དང་ཉན་ཟེར་ནོག། ཧེ་འོ་དེ་དེ་ནས་རུས་བཟང་པོ་སོང་པ་སང་འོ་དེ་རུས་ལ་གཟིགས་ཀ་ནོག། འོ་ཡ་དེ་དེ་ནས་དེ་ལྔ་པ་བོ་ཡུམ་ལ་གཟིགས་ཀ་ནོག། དེ་ནས་ཡུམ་དེ་ནས་ཅི་ག་ཅི་བྱས་ལ་དེ་ནས་ཁོང་ཡང་ཡུམ་མང་དེ་ཚོགས་བསོད་ནམས་བསགས་མཁན་འདུག་ཤེས་མེད་ན་ཁོང་དེ་བུ་མོ་ག་ཟུག་ཞིག་ཡོད་ན་དེ་ཡུམ་ལ་ལྷུམས་སུ་ཞུགས་ཆོག་ཆོག་ཤེས་མེད་ཀ་ནོག། དེ་སོང་པ་སང་ཡུམ་སྒྱུ་མ་ལྷ་མཛེས་སི་དེ་པདྨ་སྔོན་ལ་ཚོགས་བསོད་ནམས་བསགས་མཁན་སངས་རྒྱས་སི་ཐམས་ཅད་སི་དེ་ནས་མཐུ་ནུས་པ་ཡོད་མཁན་དེ་བོ་ཞིག་ཡོད་མཁན་པོ་ཁོང་གཟིགས་ཀ་ནོག། དེ་ཤོད་པ་སང་དེ་ནས་ཁོང་ཡུམ་ལ་གཟིགས་ཟེར། འོ་དེ་གཟིགས་པ་ལྔ་པོ་འོ་ཟུག་པ་ཐུག་གི་ཟ་དེ། འོ་ཡ་དང་པོ་གོ་མ་ཅི་ཟུག་དུས་ལ་གཟིགས། དུས་ཟེར་ན་ཚེ་ལོ་800འི་དུས། དེ་ནས་ཡུལ་ལ་གཟིགས་ཟེར་ན་ལྷ་དང་མི་ཆོས་དང་ཚེ་ཡུལ། དེ་ནས་རིགས་ལ་གཟིགས་ཟེར་ན་ད་བུ་རམ་ཤིང་པའི་བརྒྱུད། རུས་ལ་གཟིགས་ཟེར་ན་ད་མི་རབས་བདུན་ཚུགས་པ་དེ་ནས་ད་ཅི་ཡ་ཅི་ཤོག་ཉེ་འབྲེལ་མེད་མཁན་དེ་ཅི་ག། དེ་ནས་ཡུམ་ལ་གཟིགས་ཟེར་ན་ཡུམ་དེ་ནས་བུད་མེད་ཀྱི་ཡོན་ཏན་18 མཚན་བཟང་18དང་ལྡན་མཁན་ནི་སྒྱུ་མ་ལྷ་མཛེས་ལ་གཟིགས་པ་སང་ཡུམ་ལ་གཟིགས་ཟེར། འོ་དེ་བོ་གཟིགས་པ་ལྔ་ཞུ་ནོག། འོ་དེ་ཤོད་པ་སང་དེ་ནས་གཟིགས་པ་ལྔ་གཟིགས་ཏེ་དེ་ནས་ཅི་ག་ཤོད་ཀ་ནོག། དེ་ནས་ད་ཅི་ག་བོ་འདི་ཅི་ག་ད་ཞུ་བ་ཙོགས་ལ་དེ་ནས་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་ནས་ན་ད་ལྷོ་འཛམ་བུ་གླིང་ང་དེ་ནས་ཁོང་ད་ལུམ་བི་ནི་ཤར་ཀྱང་བ་དེ་ནས་ཡུལ་མ་དེ་ནས་ལྷུམས་སུ་ཞུགས་ན་མཉམ་པོ་གླང་པོ་ཆེ་མཆེ་བ་དྲུག་ལྡན་ཅིག་གི་རྣམ་པ་དེ་ནས་སྐྱོ་བ་ཟིག་གླང་པོ་ཆེ་དཀར་པོ་དེ་མཆེ་བ་དྲུག་ཡོད་མཁན་ཅིག། སྤྱིར་བཏང་ནས་གླང་པོ་ཆེ་དཀར་པོ་ཨ་མ་ནོག་ཧྲེ་ལོང་མ་ནེ་ཡང་ཧྲེ་ལོང་ལོང་ནོག། དུད་པའི་མདོག་སོགས། དེ་ནས་དེ་མཆེ་བ་དྲུག་ཡོད་མཁན་ཅིག་ན་ལ་མ་གཟིགས་ཀ་ནོག་པ། ཨེ་དེ་སུ་ལ་དེ་ཁོང་ལྷུམས་སུ་ཞུགས་ན་མཉམ་པོ་དེ་ཕ་ལ་པ་སྐུ་གཟུགས་བདེ་མོ་ཡང་མོ་པ་ཅིག་སྐྱིད་པོ་ཤོད་ཀ་ནོག། འོ་དེ་དེ་དྲང་སྲོང་དེ་ཀུན་ལ་དེ་ཐུགས་ས་ཞིག་པ་ད་མ་ཁོང་སྲས་ཁྱད་པར་ཅན་ཅིག་ཐམས་ཅད་འདུག་མོལ་ཀ་ནོག། དེ་ནས་དེ་ཙོགས་ཅི་ཡ་ཅོས་ཏེ་དེ་ཁོང་ཡུམ་མི་ལྷུམས་སུ་དེ་ནས་ཟླ་10བཞུགས་ཀ་ནོག། ང་དང་ཚང་མ་མང་པོ་དང་མང་པོ་དེ་ནས་ཟླ་9ནང་ཞག་མ་10ལུས་ས་ནོག། དེ་ཡང་སོ་སོ་ཟླ་7ནང་ཤི་ཡང་དེ་བདུན་ནུ་ཙེ་ཟེར་ནོག། དེ་ནས་ཟླ་9ནང་ཞག་མ་10ད་ང་དང་ཚང་མ་ཤི་ཡང་དེ་ཚང་མ་འདུག་བ་མ་ནོག། ཡིན་ནའང་སངས་རྒྱས་བཅོམ་ལྡན་འདས་ཟླ་བ་10བཞུགས་ཀ་ནོག། དེ་ནས་དེའི་སྟེང་ནས་ཁོང་དེ་ནས་སངས་རྒྱས་དུས་ལ་སླེབས་པ་ན་མཉམ་པོ་དེ་ནས་སྔན་མ་དེ་ཡོད་ཀ་ནོག། དེ་ཨ་མའི་ཁམས་པ་སྟང་པོ་སད་ཀ་ནོག། ཡུམ་མི་ཁམས་པ་ཧེ། དེ་ཡུམ་མི་ཁམས་པ་བོ་དེ་ནས་ལ་སྟན་ཟེར་མཁན་པོ་ནོག། ཡུམ་སྒྱུ་མ་ལྷ་མཛེས་སི་ཅི་རྒྱལ་ཁབ་པོ་ལ་སྟན་ཟེར་ནོག། ཨ་ཡ་ཡ་དེ་ནས་ཨོ་དེ་ནས་ཁོང་ཡུམ་མི་ཨ་མའི་མིང་པོ་ལ་ལུམ་བི་ནི་ཞུ་ནོག། ཧེ་དེ་ནི་རྒྱལ་པོའི་མིང་པོ་ལ་ཡབ་པའི་མིང་པོ་ལ་ལེགས་པ་རབ་གསལ་ཅེས་ནོག། ལེགས་པ་རབ་གསལ་དེ་དང་དེ་ནི་ཡུམ་ལུམ་བི་ནི་ཁོང་གཉིས་ཀ་ལ་ལྟམས་ཀ་ནོག་སྒྱུ་མ་ལྷ་མཛེས་པོ། དེ་ནི་ལྟམས་པ་སང་དེ་ནི་ཡུམ་དེ་ནི་རྒྱལ་པོ་ལེགས་པ་རབ་གསལ་དེ་ཡུམ་མི་ཕེ་དེ་ནི་པད་མ་ནི་ཁྱེད་རང་ཅི་འོ་ཟེར་ངས་ཅིག་ཅོ་ཡིན་ཟེར་བ་དེ་ཁྱེད་ང་མེ་ཏོག་ལྡུམ་ར་ཅིག་འོ་ཟེར་ལྡུམ་ར་ཅོ་ཟེར་དེ་ལྡུམ་ར་དང་སང་དང་ལུམ་བི་ནི་ཚལ་པོ་མཛད་དེ་དེ་མིང་པོ་ལ་དེ་ནི་ལུམ་བི་ནི་ཟེར་མིང་བཏགས་ཀ་ནོག། འོ་ད་དངོས་གནས་བྱས་ན་ལུམ་བི་ནི་བོ་ཡུམ་སྒྱུ་མ་ལྷ་མཛེས་སི་ཨ་མའི་མིང་ཡིན་ནོག། ཧེ། དེ་ནས་དེ་རུ་སླེབས་པ་ན་མཉམ་པོ་དེ་ནས་དེ་རུ་དེ་ནས་ཁོང་ད་རྟ་དང་མི་དང་ཤིང་རྟ་འཁོར་དང་མི་འདྲ་གྲ་སྒྲིག་རྒྱ་ཆེན་པོ་བྱས་ཏེ་དེ་ག་དེ་ནས་ཤོག་ན་མཉམ་པོ་དེ་ག་ཤིང་པ་ལག་ཤ་ཞུ་བ་ཅིག་ཡོད་ཀྱང་དེ་ནས་དེ་ཡལ་ག་ཆག་ཐམ་དེ་དེ་ནས་ཅི་ག་ཅི་ག་ཅོ་ན་མཉམ་པོ་ཁོང་དེ་ནས་ལོ་གཡས་པ་ཕྱོགས་ནས་ང་དང་ལག་པ་གཡས་པ་ཕྱོགས་ལོ་ནས་དེ་ནས་སངས་རྒྱས་བཅོམ་ལྡན་འདས་འཁྲུངས་ཀ་ནོག། འོ་ཡ་འཁྲུངས་པ་ན་མཉམ་པོ་དེ་ནས་ཁོང་སེ་ག་བུད་མ་བཅུག་པ་ཚངས་པ་དང་བརྒྱ་བྱིན་ནས་དེ་ནས་ང་དང་ཀ་ཤི་ཀའི་རས་གོས་སེ་ག་ནན་ཀ་ནོག། དེ་ནས་དེ་ག་ད་ནན་མོ་སང་བོབ་མོར་ཀ་ནོག། དེ་ཕབ་པ་ན་མཉམ་པོ་དེ་ནས་དེ་ནས་ཤར་ལ་ཞབས་སེ་ག་ཅི་ག་ཅོ་ན་མཉམ་པོ་པདྨ་གཅིག་འཁྲུངས་ཀ་ནོག། དེ་ནས་ཤར་ལ་གོམ་པ་བདུན་ཕེབས་ཀ་ནོག། དེ་ག་མེ་ཏོག་བདུན་སྐྱེས་ཀ་ནོག། དེ་ནས་ཤར་ལྷོ་ནུབ་བྱང་ཚང་མ་ལ་ཞབས་བདུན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 ་བརྒྱབ་པ་ཞབས་གཅིག་བརྒྱབ་པ་ཅིག་དེ་ལ་དེ་འོག་མེ་ཏོག་པདྨ་རེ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 ་འཁྲུངས་ཀ་ནོག། དེ་གཞུང་པོ་ལ་དེ་བཞུགས་ཏེ་ང་ནི་འཇིག་རྟེན་འདི་ན་མཆོག་ཡིན་ནོ་གསུངས་ཀ་ནོག། འོ་དེ་གཙོ་བོ་སངས་རྒྱས་ཐུགས་རྗེ་ཅན་པོ་ག་ཟུག་བདེ་མོ་རག། འོ་དེ་འོ་ད་ང་དང་མཛད་པ་གཉིས་པ་བོ་ལྷུམས་སུ་ཞུགས་པའི་མཛད་པ་ཡིན་པ། ཅི་ཤོག་སྐུ་སྐྱེ་བ་མངོན་པར་སྐྱེ་བའི་མཛད་པ། དགའ་ལྡན་ན་འཕོ་བའི་མཛད་པ་བོ་གླང་ཆེན་མཆེ་བ་དྲུག་ལྡན་ནི་ཚུལ་སོང་། དེ་ལྷུམས་སུ་ཞུགས་པའི་མཛད་པ་བོ་དེ་སྐྱོད་གླང་པོ་ཆེ་མཆེ་བ་དྲུག་ལྡན་ཚུལ་ལ་སྐྱོད། དེ་ནས་འོ་དེ་ད་སྐུ་བལྟམས་པའི་མཛད་པ་སོང་། ད་ས་ང་དང་ད་དེ་ག་སྐུ་བལྟམས་ཀ་ནོག། འོ་དེ་ཚུགས་པ་དེ་རིང་ངེད་ཅག་དེ་རིང་ངེད་ཤི་བ་མཛད་ཐུགས་ལ་བོ་ར་མཛད། དེ་ནས་ང་དང་སངས་རྒྱས་སི་མཛད་པ་ཚང་མས་མཁྱེན་ནོ་ཞེས་པ་མ་ཁ་ཙ་ནས་བདེན་པ་ང་དང་སངས་རྒྱས་ཁོ་རང་པོ་པད་མ་ནས་སོགས་བསོད་ནམས་བསགས་ཏེ་ནོག། མ་གཞི་ད་ངེད་ཅག་ཚང་མ་ཡི་གུ་རྒྱ་ལ་ཚུད་དེ་མཁྱེན་ན་འགྲོ་སོང་། ངས་མ་མཁྱེན་མཁན་ལ་ཞུས་ཏེ་ནས་ཀ་བ་སེམས་བསྐྱེད་ཚོགས་པ་ན་དེ་ནས་མགོ་མ་སྐྱོད་དེ་ཡོད་འགྲོ། སྔོན་ལ་དེ་གསུང་ཆོས་མང་པོ་གསན་པ་མེད་འགྲོ། འོ་དེ་ཚང་མ་ཞུས་ཏེ་མ་གཏོགས་ཚེ་ཡང་ང་དང་སློབ་སྦྱོང་མང་པོ་ཡོད་མཁན་དེ་ཀུན་ལ་དེ་ནས་གཙོ་བོ་དེ་མཛད་པའི་སྐོར་ཀུན་མ་ནས་ཆོས་ཚོགས་ལ་མ་ནས་མོལ་ཆོག་ཆོག་ཡོད་འགྲོ་ས་མ་རག་རྒྱུ། དེ་སོང་པ་དེ་ཁོང་ཚང་མས་བང་ཞུས་ཏེ་མ་ནས་ཤོད་པ་སང་ཉེ་སོ་མ་ཚང་མས་ཀུན་ལ་དེ་ཅི་དེ་མོ་མཛད་དེ། མཛད་པ་12་སུ་ངེས་ཤེས་ཟ་ད་ཤོད་པ་སང་སྐྱེ་བ་མངོན་པར་སྐྱེ་བ་དང་ཞུ་ཡོན་པོ་དེ་ནས་དགའ་ལྡན་ལྷ་ཡུལ་ལ་འཁྲུངས་ཤེས་པ་སྐྱེ་བ་མངོན་པར་སྐྱེ་བའི་མཛད་པ་དེ་ཟེར་ན་ཁོང་ཚང་ལ་ཅི་ཞུ་ཡོན་ནོག། འོ་ཡ། ལྷ་ཡི་བུ་དམ་པ་ཏོག་དཀར་པོ་ཞུ་ནོག། དེ་ནས་དགའ་ལྡན་ན་ཟེར་ན་དེ་ནས་དགའ་ལྡན་ལྷ་ཡུལ་ལ་དེ་ལྷ་ཚང་མ་ཆོས་ད་ནི་བཞུགས་ཀ་ནོག། དེ་ནས་དགའ་ལྡན་ལྷ་ཡུལ་ནས་མི་ཡུལ་ལ་འཕོས་ཀ་ནོག། འཕོ་བ་ནོག། དེ་ནས་འཕོ་བ་ནི་ང་པོ་དེ་གླང་པོ་ཆེ་མཆེ་བ་དྲུག་ལྡན་གྱི་རྣམ་པ་ཕེབས་ཀ་ནོག། དེ་ནས་དེ་མགོ་དེ་བོ་དེ་ནས་མཆེ་བ་དྲུག་ལྡན་པོ་ཡུམ་མ་ནཱ་ལ་མ་གཟིགས་ཀ་ནོག། དེ་ཁོ་ལྷུམས་སུ་བཞུགས་ཀ་ནོག། དེ་ནས་ལྷུམས་སུ་བཞུགས་ཏེ་དེ་ནས་ཟླ་10་ཡུམ་མའི་ལྷུམས་སུ་བཞུགས་ཏེ་ནས་དེ་ནས་སྐུ་བལྟམས་ཀ་ནོག། དེ་བལྟམས་ས་བོ་ཀ་རུ་བལྟམས་ཀ་ནོག། ལུམ་བི་ནི་བལྟམས་ཀ་ནོག། ལུམ་བི་ནི་བོ་ཅི་ནོག་ཟེར་ན་ལུམ་བི་ནི་བོ་ངོ་ན་བཅོས་ན་ཡུམ་སྒྱུ་མ་ལྷ་མཛེས་སི་ཡུམ་མའི་མཚན་ནི་ནོག། ཧེ་ཡབ་ཡུམ་སྒྱུ་མ་ལྷ་མཛེས་སི་ཡབ་པའི་མཚན་ལ་ལེགས་པ་རབ་གསལ་ཞུ་ཡ་ནོག། དེ་ཁོང་གཉིས་ཀའི་དེ་རྒྱལ་ཁབ་པའི་མཚན་པོ་ལ་ལྷ་བསྟན་དང་ལྷ་ཀུན་ནས་ལུང་བསྟན་ཀ་མ་འོངས་པ་ནི་ཀ་མ་དེ་རྒྱལ་ཁབ་ཆེན་མོ་ཞིག་བྱུང་ཡིན་ཟེར་ཀྱང་ལུང་བསྟན་པ་སང་ལྷ་བསྟན་ཞུ་ཡ་ནོག། འོ་དེ་ཐུགས་ལ་བར་མཛད་དེ་ངེད་ཅག་དེ་ལུམ་བི་ནི་དེ་བ་ཤོད་ན་མཉམ་པོ་འོ་ད་ལུམ་བི་ནི་བོ་ཡུམ་སྒྱུ་མ་ལྷ་མཛེས་ཡུམ་མའི་མཚན་ཡིན། འོ་དེ་ཁོང་རྒྱལ་ཁབ་པའི་མཚན་པོ་ལ་ལྷ་བསྟན་ཞུས། ཡབ་པའི་མཚན་པོ་ལ་ལེགས་པ་རབ་གསལ་ཞུས་ཏེ་ངེད་ཅག་ཐུགས་ཀྱི་སེམས་མ་འཁོར་ཆོག་ཆོག་ཡོང་ལ་མི་ཡི་ཤད་ན་ཤད་ཆོག་ཆོག་ཡོང་ལ། འོ་དེ་ཐུགས་རྒྱུད་ལ་བོར་ར་མཛད་དེ་དེ་ཀུ་ལེ་ཀུ་ལེ་སློབ་སྦྱོང་དང་དེ་ནས་སྐྱིད་པོ་ཡོད་ཀྱང་ཉམས་ཡོད་ཀྱང་ནོག། འོ་ཇུ།